ଫ୍ରେଣ୍ଡସ୍ ମାନେ, ଦୁଇଟା ପାର୍ସଲ ଆଇଛେ। କାଣା ଆଇଛେ ଯେ ଖୁଲମା, ଦେଖମା। ଏଟା ଦିୱାଲୀର ଗିଫ୍ଟ ମାନେ ଆଇଛେ। ଚାଲ ଫେର୍ ଖୁଲମା। ଦେଖ ଫ୍ରେଣ୍ଡସ୍ ମାନେ, ଆଦ୍ୟାଶା ଆମର ଖୁଲିଦେଲା। ଖୁଲ୍ ଯା ସିମ୍ ସିମ୍। କାଣା ଆଇଛେ ଏଇଟା? କାଣା ଆଇଛେ? କମ୍ବଲ, ଶୀତ ଦିନିଆ କମ୍ବଲ। ଦେଖା ତ। ବାଃ, ବଢ଼ିଆଟା ଆଇଛେ ଫ୍ରେଣ୍ଡସ୍ ମାନେ। ଇଟା ଗୁଟେ କମ୍ବଲ, ନାଇରୁ। ଇଟା ଗୁଟେ କମ୍ବଲ। ନାଇରୁ, ଇଟା ଗୁଟେ କମ୍ବଲ। ଇଟା 300 ଟଙ୍କାକେ ତିନିଟା କମ୍ବଲ ଦେଇଛେ ଫ୍ରେଣ୍ଡସ୍ ମାନେ। ଇଟା ଦିୱାଲୀ ଗିଫ୍ଟ ଏ, ପାର୍ସଲ ମଗେଇଛୁ। ନେ ଆଦ୍ୟାଶା। ହଁ, ଦେଖୁଁ। କେନ୍ତା କମ୍ବଲ ଆଇଛେ। ହଁ, ବଢ଼ିଆ କମ୍ବଲ ଆଇଛେ ଫ୍ରେଣ୍ଡସ୍ ମାନେ। ଆପଣ ମାନେ ବି ମଗାବେ ଏନ୍ତା କମ୍ବଲ। ଇଟା 300 ଟଙ୍କାକେ ତିନିଟା ଦେଇଛେ। ବଢ଼ିଆଟା। ଅତି ଶୀତ୍ କଲେ ଦୁଇଟା ବି ଉଢ଼ି ହେବା। ହଁ, ରଖିଦେ। ହେଲା। ହଁ, ଯଉତିକି ରଖିଦେ। ଆର୍ ଗୁଟେ ଦେଖେଇ ଦେ ଗାଇଜ୍ ମାନଙ୍କୁ। ଚାଲ ଫ୍ରେଣ୍ଡସ୍ ମାନେ, ପାର୍ସଲ ଖୁଲମା। ଏଇଟା ବେଲନା ପିଠା ଗୁଟେ ମଗେଇଥିଲି ଫ୍ରେଣ୍ଡସ୍ ମାନେ। ବେଲନା ପିଠା ଏଇଟା। ଆଉ ଏଇଟା ଖୁଲି ଦମା, ଚାଲ ଏଇଟା ଭଲ୍ କରି। ଖୁଲି ଦମା ଫ୍ରେଣ୍ଡସ୍ ମାନେ। ଆର୍ ଏଇଟା ଭିତରେ ବାହାରି ଯିବା। ଖୁଲ୍ ଯା ସିମ୍ ସିମ୍। ଏନ୍ତା ବେଲନା ପିଠାଟେ ମଗେଇଛେଁ ଫ୍ରେଣ୍ଡସ୍ ମାନେ। ଏନ୍ତା ନା ରୁଟି ରୁଟା ସବୁ କର୍ମା। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ପୁରୁଣା ଥିଲେ ବେଲ୍ ଆଇକନ୍ ପ୍ରେସ୍ କରିଦେବେ। ଆଉ ଏଇଟା କମ୍ବଲ ମାନେ ତ ବଢ଼ିଆ ଦେଇଛେ ଫ୍ରେଣ୍ଡସ୍ ମାନେ। ଏଇଟା ଆର୍ ଗୁଟେ କମ୍ବଲ ଏ। ବଢ଼ିଆ ଦେଇଛେ। ଇଟା ଗୁଟେ କମ୍ବଲ। ଇଟା ତ ଆଦ୍ୟାଶା ଦେଖେଇଥିଲା। ଆଉ ଏଇଟା ଗୁଟେ କମ୍ବଲ। ଦୁଇଟା। ତିନିଟା। ଶୀତ ଦିନେ ତ କମ୍ବଲ ବହୁତ ଦରକାର ହେବା।